ສະບາຍດີທຸກຄົນເນາະ, ມື້ນີ້ຂ້ອຍກະຊິມາ ຊັ້ນໄປຫາເລາະຊື້ຂອງກິນມາ ກະເລີຍໄດ້ໜໍ່ໄມ້ມາ. ມື້ນີ້ຊິມາແກງໜໍ່ໄມ້ເນາະ. ໄປ ໄປເບິ່ງວັດຖຸດິບຂອງເຮົາເລີຍ. ແລະນີ້ກະເປັນສິ່ງທີ່ເຮົາໄປຊື້ມາເນາະ. ອັນນີ້ກະຈະເປັນຜັກຂະແຍງ ອັນນີ້ຈະມີນ້ຳຢານາງ ນ້ຳຢານາງກະໃສ່ມາໄດ້ເທົ່ານີ້ກະເອົາ. ອັນນີ້ກະຈະເປັນ ຜັກຂະແຍງ ນີ້ ແລ້ວກະຈະມີ ຊະອົມ ນີ້ ຊະອົມເນັ້ນໆ. ໂອເຄ ເຫັນກິນມັນກໍອັນນັ້ນແຫຼະ. ຫຼັກໆກະຈະເປັນນີ້ ໜໍ່ໄມ້ຂອງຊັ້ນ. ໄປ ມາເລີ່ມເປາະໜໍ່ໄມ້ກັນເລີຍເນາະ. ໄປ ບັດນີ້ເຮົາກະຈະມາເປາະໜໍ່ໄມ້ກັນເນາະ. ໄປ ອັນດັບແລກກະຄືເອົາໜໍ່ໄມ້ມາເປາະ ອຸປະກອນໃສ່ກ່ອນ. ຊິມາເປາະໜໍ່ໄມ້. ຈະມາເກັບເອົາຢ່າງນີ້ ເປັນສິ່ງທີ່ຫາກິນຍາກເນາະ ເພາະວ່າຢູ່ກຸງເທບຈະບໍ່ມີເນາະ. ອັນນີ້ໄປໂຊກດີນີ້ ແຕ່ໜໍ່ໄມ້ອາດຈະບໍ່ສົດປານໃດ ເພາະວ່າອາດຈະມັນຫ່ຽວແລ້ວ ແຕ່ກະໜ້າຈະມື້ນີ້ແຫຼະໜໍ່ໄມ້. ອັນນີ້ແກະໄປ ນີ້ ເປັນແບບນີ້ ອ່ອນໆ ແກະໄມ່ເອົານະຈ໊ະ. ແຕ່ຂ້າວເບີໄມ່ມີ ຈະເອົາໄຫນວະ? ກໍຈະມາແກະໜໍ່ໄມ້ນະຄະ ແກງໜໍ່ໄມ້ເດີຈ້າ. ສວຍໄໝ? ແກງໜໍ່ໄມ້ໄປແລ້ວ. ຄືໄປຫາຊື້ປາແດກແລ້ວເນາະ ແຕ່ບໍ່ຮູ້ວ່າເຂົາຂາຍ ເຈົ້າຂາຍໝ່ອງໃດ. ຍ່າງເລາະຈົນໂຊມາເລີຍ ກະບໍ່ເຫັນວ່າເຂົາຂາຍປາແດກ. ບໍ່ຮູ້ຊິເອົາລົດຊາດເປັນໃດເລີຍ ເພາະບໍ່ມີປາແດກ. ກັບໂຕນີ້ກະຍັງບໍ່ມີເຂົ້າເບີພ້ອມ ເພາະວ່າຊື້ກະຊື້ແຕ່ເຂົ້າໜຽວເນາະ ບໍ່ໄດ້ຊື້ເຂົ້າເບີ. ບໍ່ຮູ້ວ່າຊິເປັນລົດຊາດຈັ່ງໃດ ແຕ່ກະຄຶດຢາກກິນນະ ບໍ່ໄດ້ກິນດົນ. ລໍລຸ້ນວ່າມັນຊິອອກເປັນລົດຊາດຈັ່ງໃດ. ເກີດເປັນຄົນອີສານ ແລະເປັນຄົນອີສານ ມີງານກະຕ້ອງມີໝໍລຳ ມີລາບ ມີກ້ອຍ ມີຈຸຊ່ວຍຈັງ ຈົນຍັງຈຳເວທີບ້ານເຮົາ ສຽງຄີນາ ສຽງເພງຍັງຈະມີໝໍລຳ. ກຸງເທບ. ຢາກໄດ້ເຂົ້າເບີຈັງເລີຍ. ເກີດເປັນຄົນອີສານ ເກີດເປັນຄົນອີສານ ມີງານກໍຕ້ອງມີໝໍລຳ ມີລາບ ມີກ້ອຍ ພູດອັນນີ້ກໍຊັ້ນນີ້ ນີ້ແຫຼະພີ່ນ້ອງ ນີ້ກໍຄືການເປາະໜໍ່ໄມ້ ບໍ່ຮູ້ວ່າຈັກໂມງນະຊິແລ້ວ ຄລິບນີ້ອາດຈະຍາວເນາະ ເພາະວ່ານີ້ຂະໜາດເປາະໜໍ່ໄມ້ກັບຄົນໄປແລ້ວ ນີ້ຊິເພື່ອຕົ້ມໜໍ່ໄມ້ອີກ ໜ້າຈະປະມານທຸ່ມໜຶ່ງພຸ້ນລະ ນີ້ຊິໄດ້ກິນມື້ນີ້. ນີ້ ສົດໆເລີຍຈ້າ ໜໍ່ໄມ້ສວຍໆ. ແລ້ວໆ ແກະໄວ້ນີ້ ແກະກັບໝໍ້ ເອີຍ ຍັງບໍ່ໄດ້ຢູ່ ຄົນອີສານ. ຊີວິດ ແກງໜໍ່ໄມ້ ແກງ ເສັດແລ້ວ. ນີ້ກໍເວັ້ນ ເບິ່ງໜໍ່ໄມ້ໄດ້ໜ້ອຍໜຶ່ງ ເປີດນີ້ມັນຊິມີຄວາມຄາຍເນາະ ເຮົາກໍຕ້ອງເກັບໄວ້ເປັນຮຽບຮ້ອຍ ເຮົາໄປກິນ. ນັ້ນກໍເອົາໜໍ່ໄມ້ມາຜ່າ ຜ່າແບບໃດຊິເຫັນໄໝເນີ້ຍ? ນີ້ ຜ່າຢ່າງນີ້ເນາະ ນີ້ຍາວເກີນໄປ. ນີ້ນະຈ້າ. ອັນນີ້ ດຽວແປັບໜຶ່ງນະຄະ. ອັນນີ້ເຮົາກໍຈະຕົ້ມນ້ຳໄວ້ຖ້າເນາະ ລໍໃຫ້ນ້ຳເດືອດແລ້ວເອົາໜໍ່ໄມ້ໃສ່. ນີ້ເນາະ ເປັນໜໍ່ໄມ້ ເຮົາກໍຈະມາປອກໃຫ້ມັນເປັນແບບນີ້. ຫຼັງຈາກນັ້ນກໍເອົາໄປລ້າງ ໄປລ້າງກັນ. ອັນນີ້ຄືລ້າງແລ້ວເນາະ. ນີ້ ຫຼັງຈາກນັ້ນແລ້ວກໍເອົາລົງໝໍ້ ເພາະວ່ານ້ຳມັນໝົດເລີຍ ໄປຕົ້ມ. ນີ້ ເອົາລົງໄປນີ້ເລີຍ. ນີ້ເນາະ ແກງໜໍ່ໄມ້ຂອງສັນ. ໂອ້ຍ ນີ້ເນາະ ແລ້ວເຮົາກໍຈະຕົ້ມໄວ້ນີ້ເນາະ ຈົນກວ່າມັນຈະ ລົດຂົມມັນຈະໝົດເນາະ ແລ້ວຄ່ອຍມາແກງໄປ ຕົ້ມໄວ້ ອັດໄວ້. ແລ້ວນີ້ເຮົາກໍມາກຽມອຸປະກອນທີ່ໃສ່ຂອງມັນເນາະ ມາ ນີ້ເນາະ ປ່ອຍໃຫ້ມັນຟົດໄປແບບນີ້. ເຮົາກໍຊິມາກຽມອັນນີ້ເນາະ ມາກຽມອຸປະກອນໃສ່. ຕັດແບບນີ້ເນາະ ອຸປະກອນໃສ່ແກງໜໍ່ໄມ້. ຕັດອອກປະມານນີ້ເນາະ ແຊບໆ ຈ້າ. ໃສ່ແກງໜໍ່ໄມ້ຈ້າ. ຈະເດັດເອົາແຕ່ອັນອ່ອນໆ ມາເນາະນີ້ ໃສ່ແກງ. ສ່ວນອັນນີ້ກໍຖິ້ມ ເອົາໃສ່ມາແກງ. ນີ້ເນາະ ແລ້ວກໍຈະໄດ້ແບບນີ້ ຜັກອັນນີ້ມີແຕ່ສີຂຽວ. ໄປລ້າງກ່ອນ ລ້າງກ່ອນແປັບໜຶ່ງ ດຽວມາ. ນີ້ເນາະ ຫຼັງຈາກທີ່ເຮົາເອົາໄປລ້າງແລ້ວກໍລໍໃຫ້ໜໍ່ໄມ້ເນາະ ລໍຖ້າໜໍ່ໄມ້ ເພາະວ່າໜໍ່ໄມ້ດຽວນີ້ກຳລັງຕົ້ມຢູ່. ເປັນແບບໃດໃຫ້ເບິ່ງເດີ. ໄປ ອັນນີ້ຈະເປັນໜໍ່ໄມ້ທີ່ເຮົາຕົ້ມໄວ້ເນາະ ນີ້. ລໍໃຫ້ນ້ຳຂົມມັນອອກໝົດກ່ອນເນາະ ປະມານອີກສັກ 3 ນາທີແລ້ວກັນ ເປັນທຳມະແນວກັນນີ້ ເຮົາຍັງຄ່ອຍມາແກງກັນເນາະ. ແລ້ວນີ້ກໍໄປຕຳໝາກພິກຖ້າເນາະ ໄປ. ແລ້ວກໍຈະມາຕຳພິກເນາະ. ຫຼັງຈາກທີ່ເຮົາຕົ້ມໄດ້ແລ້ວ ເຮົາກໍຈະມາຊິມເບິ່ງເນາະ ວ່າໜໍ່ໄມ້ມັນຢາກຂົມຫຼືບໍ່ເນາະ. ຖ້າແບບມັນຢາກຂົມແລ້ວ ເຮົາກໍໄປເທນ້ຳອອກມາແກງໄດ້ເລີຍເນາະ. ອັນນີ້ຈະເປັນຕອນທີ່ຂ້ອຍກຳລັງຈະເອົາອອກມາຊິມເນາະ ນີ້ ເລືອກເບິ່ງ ແລ້ວກໍເອົາມາຊິມກັນ. ຫຼັງຈາກມັນໄດ້ແລ້ວກໍໄປເທນ້ຳ ແລ້ວກໍມາແກງກັນເລີຍຈ້າ. ສະໜັບສະໜູນ ຢາກະໃສ່ຜົງຊູລົດ ໃສ່ຜົງຊູລົດ. ໃສ່ເກືອລົງໄປ. ບັດນີ້ກໍໄດ້ການ ໄດ້ການເອົາ ນີ້ ວ້າວ ແກງໜໍ່ໄມ້ຂອງເຊິ່ງ.